ဒီမြန်ထွက်လေလူအဖြစ်တေခါနေနေအသားကိုယူချင်တော့မကူ NGO တခုမှာ finance manager နေတဲ့အလုပ်လျှောက်ထားတယ်။သူတို့မှာတိုင်ဖို့ပေါ့အရေးယူပေါ့ policy ရှိရလေ။ဒါနဲ့မျိုးဆက်ပြေးရလား။တွေ့တယ်မလား။အတိုင်တော့ထူတဲ့ခိုင်သစင်တွေထွက်သွားတာ။ဒီပေါ့လေစေတနာနဲ့ပြောတာနားမလည်တော့လေ။ကျင်နူးရေကိုမမထက်နိုင်ကြတိတ်ခံပေါ့။မင်းအကျုံလေးမြင်ချင်လို့တောင်းလိုက်တာစိတ်ဆိုးပါလေ။ถ้าจะมาเนี่ยจะมาปมบ่ฉิติสาผอกเฮ้ถ้าได้จะเล่นมาล่ะเนี่ยเลยกูอ่ะล่ะเอ้ยไม่ห่มจ้าเนี่ยตัวจะรู้แล้วถ้าจริงจ้าแล้วขอลาไปหน่อยปัตตะยิกาแฟทุกคาลาโทรไปไล่ซ้ํามาอีกทีอยู่ตัวอะเปียวเล้นี่เปียวมาโทรเลยลูกทีนะ